โอเคโอเคปะไปมั้ยกูเปลี่ยนย้ายให้เสร็จแล้วย้ายมั้ยหานี่ย้ายได้กูปะไปมั้ยปะไปมั้ยเนาะจนย้ายให้ย้ายไปมั้ยจนวนได้จောက်ดีอ่ะတော့กูอ่ะกูด้วยจินออนเว้ยวนนี่ล่ะบ่เนาะเสียๆกูย้ายได้5ติ้งจนเสียเว้ยพี่15ติ้งเราย้ายแน่ๆจောက်ดีป่าบาเลยเนาะโหเลจี้อ่ะมึงตะแกตะแกป่าเลยกูเปลี่ยนลุบตะคู่ย้ายตะคู่หลูเลยเนาะซื้อกั่วเลยกูเล็กชื่อท้าบ่าซื้อกั่วจ่ายนี่แล้วเว้ยท้ามั้ยเอาแต่ซื้อกั่วยัน20ตะลาซีโลซื้อกั่วยันลุบลาได้เฉยมาซื้อกู5ติ้งเว้ยจောက်กา10ติ้งมะกะ15ติ้งได้เนี่ยเสร็จเลยย้ายနိုင်เนี่ยจောက်မျိုးดิจนป่าบาเลยเนาะဈေးကွက်လေးတော့ခဏဆောက်ရတာပေါ့ကွာဘလို့ရင်ရင်းရတာပေါ့နော်ဒီထက်တော့မချုံနိုင်ဘူးကိုလက်ရှိဈေးကွက်ထက်တော့ကိုတို့ဝယ်ထားရင်မချုံနိုင်ပါဘူးနော်ဒါဆယ်ကြီးပိုင်းကြိုက်တယ်ဘယ်တော့မှဖြစ်ပါလဲဟုတ်လားတကယ်ခုနတော့ဘယ်လောက်လို့ပါမလဲတရဟုတ်လား200ကက်ကက်လောက်ဆိုပါခု200လောက်မှဖြစ်သွားတယ်နော်ဒါလေး25တိန်စီးပါတယ်ကျိတ်ပါနော်ကျိတ်ဝါးလေးနှစ်ခုပါဒါလေးက18တိန်းပါ15 16 19ရောက်သွားပြီပါနော်โอเคကျေးဇူးပါနော်ကြည့်မယ်ကြည့်မယ်ဟာအကုန်လာမယ်ကိုဒါလေးလာမယ်ဘန်းလေးဟာလေးလာမယ်နော်လက်ပတ်ပလေးလေးကြည့်ရအောင်ဟုတ်ပြီဒါလေးလည်းလာမယ်နော်ဒါလေးလာမယ်ပေါ့လောလိုက်လောလိုက်လာမှာမလို့ကြော်လေးကတဲ့ရတယ်ဆိုရင်လောလိုက်တဲ့မှာနော်ခဏလေးစောင့်ပြပါတော့နော်ဒါလေးကဘယ်လောက်လဲဗျကစွန်ပန်းလေးနဲ့အဲ့200ပြောတယ်နီနီဘယ်လောက်ဖြစ်မှာလဲ50ယောက်ကြိုက်တယ်50ယောက်ကြိုက်တယ်50ယောက်50ယောက်ကြိုက်ပါလေဟုတ်တယ်လှတယ်လှတယ်ကတော့50ယောက်ကြိုက်တယ်50ယောက်ရမလား50ယောက်လား60ယောက်လို့ပြောကြပါဦး50ယောက်ပါဆို60ယောက်လို့ငါညီတော့ရတယ်50ကြီးလိုက်လားဘလို့ပါနဲ့ငါညီရ50ယောက်ပါဆို60ယောက်စီးမယ်လို့နေ50ယောက်ကြိုက်တယ်ငါညီနော်ကစွန်ပန်းလေးနဲ့မလို့ကြောက်ကနည်းနည်းမရှင်းလို့ပါနော်နည်းနည်းရိုက်လို့လေ50ရတော့ဝယ်လို့ကောင်းတယ်ကောင်းကောင်းဝယ်လို့ရတယ်ဖေးကြည့်ရမလားဖေးသေးရှိလား50ရအရင်မနေဘူးကွာဟုတ်လားဖေးရလေးတော့နာဝယ်စပ်ဖို့နေစီရတယ်ဟော20ရမပေးနဲ့နော်20ဘယ်လောက်ပေးထားလို့လဲ40ပေးထားတယ်မှားနော်ကတော့ကျွန်တော်30နဲ့ရောင်းလိုက်တဲ့ရှော့ရောင်းလိုက်တဲ့ကြောက်ကတော်တော်ကြီးလာပါတယ်ဒီထက်အများကြီးလာတယ်ပေါ့40လောက်ပေးထားနော်20 25ကျွန်တော်မြင်တာပေါ့နော်20လောက်ကစပေးတယ်โอเค40ကတော့အကုန်မမီတော့ဘူးလေနော်ကျေးဇူးပါညီလေးကျေးဇူးပါနော်ကျောင်းဝရှိသေးရောင်းပေးမယ်ခဏလေးပါဖျားပုံလေးပါဗျာနော်တရုတ်ဖျားပုံစံလေးပါနော်ဒါလေးဘယ်လောက်လဲဗျာဟာတရားဝေးပါပါကက်ဖူးပြဝဲပါတတိယဝဲတတိယဝဲဗျစီးမလားဖျားပုံတော်လေးပါ50တတမခွန်ရှိမယ်6တလေးကောင်းတယ်ဗျ20နှစ်တတမ5ရှိမယ်4တတမရှိရှိမယ်6တလေးလာရနော်တတိယဝဲတတိယဝဲထိုင်တော်မူဖျားထိုင်တော်မူလေးပါနော်ကြောက်လေးပေါ်မှာမူတည်ပြီးတော့အလားလေးထိုးထားတယ်ပေါက်လေးဖောက်ပြီးမှဆွဲမယ်ဆိုရင်တက်ပယ်စရာကောင်းပါတယ်နော်ချီနူစရာတက်ပယ်လို့ချီနူစရာကောင်းပါတယ်ဥတီဘာဥတီဘာဘလားလဲခုနတိုင်းပဲဒါကတောင်းပိုင်းကြိုက်တာတောင်းပိုင်းကောင်းကောင်းကြိုက်တယ်တောင်းကြည့်ပါဘလားမလဲ7000လောက်ကြိုက်တာဘလားမစီးပါလဲရှစ်တာအနာစားတော့မပါဘူးကြောက်တာလေးကောင်းနေပြန်နော်ဥတီပွားလေးတေးလို့လေကွာတေးနေလို့ဟုတ်ကဲ့ပါတေးလို့လေငါကွေရလို့ပါ29တတမ9ပါ20တတမ1ပါ US 4ပါနော်ကွ US 4ပါလေခွန်တတမ3ပါဗျကောင်းတာပေးစမစကြမှာမေးပြီးတော့အဲကိုပစ္စည်းရဝယ်ပါ USB ပို့ကပေးမစင်စားမှာမေးပေးပါကိုကျွန်တော်ကျော်နိုင်ငံတစ်ခုနဲ့တစ်ခုကပို့ကမတူတော့အကိုတို့ကျွန်တော်အကုန်လုံးတော့ live ပြောလို့မရဘူးပေါ့နော်ကိုက USB ကပစ္စည်းရရင်ကျွန်တော်ပြောပြမယ်ဒါမှမဟုတ်လဲကျွန်တော်တော့နောက်နေ့ကျရင်တော့တင်ပေးထားမယ်ကျွန်တော်ရဲ့ပေးမှာတင်ပေးထားမယ်နောက်ပဲနော်ကျွန်တော်ကောင်းရှိပါလေကိုကျွန်တော်တို့လောခဲ့တဲ့တနားညနေဘက်မှာကထိုင်နေတဲ့စောင့်နေတဲ့ဘွဲစားကြီးကျွန်တော်အားနာလို့လေနော်ကျွန်တော်အကိုတို့ပြန်ချင်းပြန်နေရင်အချိန်နည်းနည်းလေးပုတ်သွားမှာဆိုလို့ပါနားလည်ပေးပါနော်ကျွန်တော်ပြီးရင်အကုန်လုံးအကိုတို့ဖြစ်ချင်တဲ့တည်ချင်တဲ့ဆန္ဒတွေကျွန်တော်ပြေးဝအောင်ကျွန်တော်ဆောင်ရွက်ပေးပါမယ်7000စီးမှ7000ပေါ်ရအောင်ပေါင်းစီးလိုက်ပါငါကိုရတယ်ဘာဖြစ်လဲ
ชิดตองชิดตองแม่กูชิดตองสิชิดตองเสียใจเนาะไปจ้าเลยใครเยอะป่ะล่ะเต็งเต็งเนี่ยสีตาเนี่ยนี่อะตัวมีอย่างโน้ตเดี๋ยวเรียบปูจีบีบาสุดจีบีแล้วเหมือนกันเนาะบลาบลาบลาอย่าไปเนี่ย ชาวบ้านเข้ามาไปเจ้าก็ชาวบ้านยกไปเลยเนาะอันนี้อันนี้อันเสียงเช่นเนี่ยบริการเลยต้องว่าผิวจีดเปรี้ยงยี่เดียบจะเจ้าก็อาตาเจ้าก็เปรี้ยงยี่เดียอันนี้เสียงมือเช่นเนี่ยบ่เนี่ยเลยชอบเสียงเสียงเนาะเสียงเนี่ยสวยจุดลูกทาร์เดียบินนับไปได้สองเลือดสุดตัวเองวันซะซะเปรี้ยงลงว่ายี่เดียน้องเว้ยเนาะทายเนี่ยบุบาร์เดียเลยเดี๋ยวมาจะเซ็งลีดีเจ้าอันนี้บุบาร์เดียแคมป์ยูเอทีบีทายนะ แต่วันนี้จะยาวนะเนาะถ้าเรนนี่นี่เป็นอะไรพี่มาเลยเตียนนี่นี่ใจเดียวเตียนนี่นี่เจ้ากันเลี้ยงลูกเลี้ยงงานเนี่ยสีตาดอกก้อนเลี้ยงงานเตียนนี่นี่ก็แก่เฮ้ยเอาละแล้วมาพี่มาเลี้ยงงานเนี่ยเตียนงานเด็กดีใจเนาะเอาละว่าเตียนนี่นี่ก็แก่ ไปเลยแต่ยังได้ไม่กูสูสีเสียเลยคนเดิมมากูฮะเดี๋ยวกูจีรจีเวียร์ยาวกูเลยเดิมมาเชี่ยฮัลโหลมาสตองเว็บมาสตองเว็บเดี๋ยวนี้เราเปลี่ยนสีเอาจ้าวหลานเนาะตอนนี้ชุดตองอุดีวาสีเลยชุดนั้นดีมาพยายามบ่งนอเลียแต่ตัวเองเวสีบ้านเลยนะ ก็ยาวๆยาวๆนาฬิกายาวๆนาฬิกาเลี้ยนาฬิกาเลี้ยนเลี้ยนเองไว้ในยาเลยเลี้ยนเองไว้ในยาเลยเลี้ยนเองไว้ในยาบาร์เลยนาฬิกายาวๆสวยดีเลยนั่นลงมาเซ็งยิ่งเจ้าอาตาเรียนเนี่ยสูงน้องกูเซ็งยิ่งปงแซนเนาะปงแซนกูปงแซนปงแซนนี่บ้างใจเด็ดไม่สวยจริงกูเลยไปเลี้ยนเดชะตายอ่ะไปเลี้ยนสุดเด็ดธรรมะอาชีพไหม ฮาร์ดธรรมะเช่าชีวาเลยเนาะตรงธรรมะกูชีวาเลยเนาะทารีอาดีอาจีตรงนี้บ้านเจเนฮาร์ดเนี่ยเนี่ยมันได้มีเรื่องดีบ้างไหมเนาะเลดเองเว้ยเว้ยเดชีเดชใจเดียวไหมใจเดียวไหมงาเต็งมาบ้างงาเต็งธรรมะอุดมดูไปไหมเนาะเจ้าก็นาซาเช่นเนี่ยเจี๋ยปงแซงมาอ่ามีเรื่องตลอดเลยเขาเนี่ยเจ้าลิ้นแดงมาเลยเนาะไม่ได้จะโน้ตจังไปเลยโลเนี่ยจังไปเลยอุลียะยังรอดละบ้านเนาะ อาเต็งมาเปล่าอาเต็งมาโคโซเมอุยายเนาะโคโซเมอุยายมาเลยคงสักน้องจ้าวะโคโคสักน้องจ้าวะเลยกูเย่ท้อน้องจ้าวะเคเวนเล่นน้องจ้าวะเลยโอเคเวนเล่นน้องจ้าวะเลยเนาะทารีอาจิซูบะทารีจิซูบะเปล่าทารีเปล่าเลย ชื่ออะไรบ้างนี่นี่เปล่าอันนี้เลยนี่นี่เปล่าสังเอาใจเด็กมันแก้ผู้สังเอากูเว้ยมาบังแก้ผู้อันนั้นเลยบาลเลยชื่ออะไรอะไรเนี่ยอะไรเนี่ย พอแล้วเลยงานนี้นี่นี่เปล่าวะงานนี้เลิกวะเปล่ามาอย่ามาเลยแต่ก็ไม่จีสันอ่ะละก้าอย่างละก้าอยู่ไรมาไปเนาะเลิกวะงานนี้เปล่าวะเปล่าวะงานนี้อามันอะไรเปล่าวะข้อมันงานนี้เลิกเลยวะอยู่ข้อว่ามีเนื้อเสียเปล่ามาไหมเนาะเปล่าไม่เสียเปล่าไม่ตายวะก็ตายวะสังเอาละนี่นี่เปล่าอะไรเปล่ามาเลยนี่นี่ก็ ฮะตั้งเสียเอาใจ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 ตั้งเสียเ
ကို
ချင်ပြောလားကျွန်တော်တော့တော့ပဲတည်တာဗျာကျွန်တော်ကိုချင်ပြောရပါတော့မတည်ဘူးကျွန်တော်ကိုရီးယားတိတ်စိတ်မွန်သားဟုတ်တယ်ကိုရီးယားကလည်းတိတ်ချင်မချင်ဘူးတိတ်ပြောကြာစတင်ပေးနေရကြည့်ရအဲ့ဈေးပြန်ခွင့်ရပါလားလားမင်းဈေးကြောက်တယ်မားမယ်ကြောက်တယ်မားမယ်ငါညီဒါဘယ်လိုလဲဘယ်လိုလဲချိုးပါရင်ဒါလေးဘယ်လိုလဲဟုတ်ပါပါနင်းနေပြောပါငါညီ350ဟိုးမာလေးနင်းနေပြောကြောက်လေးကြိုက်တယ်နင်းနေပြောပေးလိုက်ရကြောက်ပိုက်ရှင်လေးလောက်ပါအတန်လေးထွက်ခဲ့ပါလိုက်ရှာနေရတာကျွန်တော်ကကျွန်တော်ဟေးဟုတ်ပြီရောပြီနော်ကြောက်တော့ကာလာကြိုက်တယ်နင်းနေပြောပါငါ့ကိုရလောက်ပါကြောက်ကဟိုပါလေးမန်းဖြစ်နေလို့လေမန်းကွယ်မန်းကွယ်ဖြစ်နေတော့ပါနော်ရေလာတယ်စိမ့်ဝါရေစိမ့်ဝါရေပါလောပါလောပါငါကြီးကနေရတဲ့မင်းမမင်းမစကုနာတဲ့မရဘူးနှစ်တိန်ခွဲမရအောင်ဖြေအောင်ညီမဖြေအောင်ဒါလေးဘယ်လိုလဲဗျအညီလားဘာလို့လဲတကောင်းနဲ့လားယာပိုင်းရမလားယာပိုင်းအားရအောင်ယာပိုင်းအားရအောင်အားရအောင်ကွာမတဲ့ကိုကြီးရေခောက်420 420ဝါတဲ့ဝယ်တဲ့ဟာတိတက်ပုံလိုက်နှစ်46 8 10 12 14 14 15ရေဒီကောင်အပွင့်တိတိလေးရမလားပွင့်လဲခုနှစ်ပွင့်22ပွင့်ဟောကွာ26ခုနာပြီပါနော်ကြည့်ရတိတဲ့ကြည့်ရနော်ဘာရအောင်မရတာလားငါကြီးဘလောက်ဘလောက်ဘလောက်ဖွင့်ဘလောက်ပေးထားတာလဲပေးသေးရှိလို့လားဟောမပေးထားဘဲနဲ့ဈေးလည်းမဖွင့်ခိုင်းငါကြီးပြချစ်ဖို့ကောင်းပါဒါလေးဖြီးလိုက်တော့ညီမပေးလိုက်တော့ပြန်ပေးလိုက်တော့နှစ်တိန်ခွဲနဲ့ကြောက်လေးဖြီးလိုက်ပြီနော်ဒါလေး18တိန်မရတာလားတကယ်ပြရမယ်တဲ့ဖန်ရှာအယုံပြင်းနေတော့ဒါလေးဘယ်လောက်လဲဗျ။ဟုတ်ကျွန်တော်ဟာပါ။ဟုတ်ကဲ့ပါကိုကြီးဘယ်လောက်ဟာဘယ်လောက်လဲကိုကြီး။2 point. ဒီ point နဲ့နော်အဝါကြီး။ဒီနေ့ပြောပါကိုကြီး။အဝါကြီးအဝါကြီး။ဘယ်လောက်လဲ။6000ပြောတယ်။ဒီနေ့ပြောပါငါကိုကြီးရကိုကြီးရလဲ။9000ပြောတယ်။ဟဲ့နင်းနေချက်တော့လည်း9000လောက်မေးမယ်လေဘယ်လောက်လောက်စီးချင်လဲ9000နင်းနေလဲ9000ပဲစီးမှလည်း9000ပဲလားကျွန်တော်လည်းဈေးရတာထက်စစ်ရပါလေနော်ဒါကြောင့်တချို့ဆိုရင်ကျွန်တော်ကဟိုအဲ့ဒီလိုဝယ်တာတော့ဘယ်လောက်ပြောလဲဆိုရင်ဥမာထားပါတိတ်တထောင်ပါနော်နင်းနေပြောဆိုရင်ကျွန်တော်တိတ်900ဖြစ်သွားတာဘယ်လောက်စီးမှလဲဆိုရင်300လောက်ဖြစ်သွားတယ်တဖြည်းနဲ့သူတို့ဘာဆက်နေကိုကျွန်တော်တို့ကဈေးကိုဟို3ပုံ2ပုံလောက်ညော့တော့ကျွန်တော်ဆက်ရတယ်ပြီးမှသူပြောတဲ့စီးမှဆိုတဲ့300ကိုကျွန်တော်တို့ကမြင်နေစေပြန်ရှိုးပြီးပေးရတာပါနော်ထောင်ပိုင်းတော့ကြိုက်တယ်ကို9000တော့မနည်းဘူးရဲ့ထောင်ပိုင်းတော့ကြိုက်တယ်9000မနည်းဘူး9000ပဲမကတ်ဘူးမကတ်ဘူး9000မကတ်ဘူးဗျကျောက်ကတူကအဝါကြီးအတဲ့ပဲတူကနည်းနည်းလေးဘယ်လိုပြောမလဲဆိုရင်ကိုရအမြင်လဲလှတယ်ကျောက်ကလည်းလှတယ်ဘာလို့လို့လိုနေမှာဒီခုတော့လိုနေလို့ခံစားရတယ်သူအစီလိုနေတာကွာလေအစီနည်းနည်းလိုရဲ့ကျောက်စီနည်းနည်းလေးလိုမလှဘူးလားဆိုလှတယ်လှလားဆိုတော့လေလှပါတယ်နော်လှတော့လှတယ်